ຄົນທີ່ເປັນລູກເນາະ. ເລື່ອງນີ້ກໍເປັນເລື່ອງຈິງກໍ ໃຄຊອນ ໃຄຊັງ ຊ່າງເຖີດ ໃຄເຊີດ ໃຄແຊ່ງ ຊ່າງເຂົາ ໃຄເບື່ອ ໃຄບົ່ນ ທົນເອົາ ໃຈເຮົາຮົ່ມເຢັນເປັນພໍ. ທານັນຈະ ເພຍຍະວັດສັນຈະ ອັດຖະຈະລິຍາ ຈະຍາ ອິທະ ສະມານັດຕະຕາ ຈະ ທຳເມສຸ ຕັດຖະ ຕັດຖະ ຍະຖາ ລະຫັນຕິ. ການໃຫ້ທານ ການພູດຈາໄພເຣາະ ການປະພຶດຕົນໃຫ້ເປັນປະໂຫຍດໃນໂລກນີ້ ຍ່ອມເປັນຜູ້ມີຕົນສະໝ່ຳສະເໝີໃນທຳທັງຫຼາຍຕາມຄວນແລ. ຂໍນອບນ້ອມແດ່ອົງພະສຳມາສຳພຸດທະເຈົ້າ ຜູ້ເປັນບໍລົມຄູຂອງມະນຸດ ແລະ ເທວະດາທັງຫຼາຍ, ທັງພະພຸດ ພະທຳ ພະສົງ, ຂໍຄວາມເຄົາລົບຫຼວງພໍ່ເຈົ້າອາວາດວັດສີຊົມຊື່ນ ແລະ ຂໍຖວາຍຄວາມເຄົາລົບແດ່ພະອາຈານນະລິດ ນະລິດສະໂລ ແລະ ພະມະຫາອັກຄະລະເດດ ໂຊຕິປັນໂຍ. ກໍຊິຂໍເວົ້າອີສານບ້ານເຮົາເນາະ ຄັນບໍ່ແມ່ນ ກັບຜົມກະເປັນສາມະເນນເພິ່ງມາໃໝ່ ຊື່ວ່າສາມະເນນພິຊະຍາ ມາດໄຊ ຊື່ຫຼິ້ນຊື່ວ່າເນນບອດ ຢູ່ອຳເພີໜອງກຸງສີ ຈັງຫວັດກາລະສິນ ເພິ່ງມາປີແລກ ມາປີແລກກໍໄດ້ມາເວົ້າເນາະ ກະຊິເວົ້ານິທານຄືກັນລະ ບັດນີ້ເຫັນເພິ່ນເວົ້ານິທານ ກໍເລີຍຊິເວົ້ານິທານສູ່ໂຍມພໍ່ໂຍມແມ່ຟັງເນາະ. ກໍຊິເວົ້າເລື່ອງພະໂກນດະທານະເຖລະ ເປັນມາວ່າຈັ່ງໃດ. ຊິເວົ້າເລື່ອງບຸນເພິ່ນກ່ອນ ພະໂກນດະທານະ. ຄຳວ່າໂກນດະ ແປວ່າລາມົກ ບາງທີລາມົກ ຈັ່ງໃດຈັ່ງໄດ້ຊື່ວ່າລາມົກ. ຊິເວົ້າເລື່ອງບຸນກ່ອນ ບຸນເພິ່ນຄືການໃຫ້ທານ ເພິ່ນໃຫ້ທານແກ່ພະພິກສຸ ກຳ ຄືໄດ້ວ່າພະລາມົກ ຄືວ່າກຳເພິ່ນນີ້ ເພິ່ນເຄີຍເປັນເທວະດາຢູ່ທາງຊັ້ນຟ້າ ເພິ່ນເລີຍເຫັນພະພິກສຸສອງຮູບນີ້ສາມັກຄີກັນ ເດີນທຸດົງມາເພື່ອຈະໄປທູນພະພຸດທະເຈົ້າ ເລີຍເຫັນ ຄິດມ່ວນເລີຍແລ້ວ ພະໂກນດະທານະ ກໍເລີຍ ພະສອງອົງນີ້ເດີນທາງມາ ພະອົງໜຶ່ງກໍເລີຍວ່າ ປວດຍ່ຽວ ເຈົ້າຖ້ານີ້ເດີ ຂ້ອຍຊິໄປຍ່ຽວ ວ່າຊັ້ນ. ເພິ່ນເລີຍເຂົ້າໄປຍ່ຽວ ພໍແຕ່ເຂົ້າໄປຍ່ຽວແລ້ວອອກມາ ພະໂກນດະທານະກໍເລີຍແປງຮ່າງເປັນແມ່ຍິງຮູບງາມ ທຳທ່າເສີຍຜົມ ຈັດເສື້ອຜ້າອອກມານຳກົ້ນເພິ່ນ. ພະຮູບນີ້ກໍເລີຍວ່າ ປາດ ເຈົ້າຄືເຮັດຈັ່ງຊີ້ ເຈົ້າຮູ້ຈັກບໍ່ ເຈົ້າມາເປັນພິກສຸໄດ້ປານນີ້ ຊິໄປເຜີຍແຜ່ພະພຸດທະສາສະໜາຕໍ່ໄປ ເຈົ້າໄດ້ມາເປັນຂັ້ນໆໆປານນີ້ແລ້ວ ເຈົ້າຫວັງຄືຂ້ອຍບໍ່ ຊິບັນລຸຄືກັນບໍ່? ຫວັງ ເຈົ້າຢ່າເພິ່ງເວົ້າ ຂ້ອຍບໍ່ໄດ້ເຮັດຈັ່ງຊັ້ນ ແມ່ຍິງຜູ້ນີ້ ນາງຜູ້ນີ້ຈັກມາແຕ່ໃສ ມັນບໍ່ແມ່ນດອກ ຕັ້ງແຕ່ນີ້ໄປເຈົ້າຂາດຄວາມເປັນພິກສຸ ຕັ້ງແຕ່ນີ້ໄປເຈົ້າແຍກກັນກັບຂ້ອຍ ວ່າຊັ້ນ. ເອົ້າ ເຈົ້າຢ່າເພິ່ງເວົ້າຈັ່ງຊັ້ນ ວ່າຊັ້ນ ຂ້ອຍບໍ່ໄດ້ເຮັດ ຂ້ອຍບໍ່ໄດ້ເຮັດ. ເທວະດາອົງນີ້ໄປເວົ້າໃດກໍບໍ່ເຊື່ອວ່າຊັ້ນ ແຕກໜີໃຜໜີມັນ ຈາກສາມັກຄີກັນຢູ່ນີ້ແຕກກັນຊ້ຳ. ບັດນີ້ພະອົງນີ້ກໍເລີຍໄດ້ຮັບກຳ ໄປຕົກນະລົກຄືເກົ່າ ໄປຕົກນະລົກ. ພໍແຕ່ຊາດນີ້ມາ ເພິ່ນເລີຍໄດ້ມາເກີດເປັນມະນຸດໃນຕະກູນພາມໃນເມືອງສາວັດຖີ. ພໍ່ແມ່ ພໍເຍົາໄວແລ້ວ ພໍ່ແມ່ກໍເລີຍສົ່ງຮຽນຈົນຈົບໄຕຣເພດ ໄດ້ຄອງເມືອງ. ເພິ່ນເລີຍເບື່ອໜ່າຍ ເບື່ອໜ່າຍໃນການຮຽນ ໃນການຄອງເຮືອນ. ບັດນີ້ເພິ່ນເລີຍໄດ້ຟັງທຳມະເທດສະໜາອະນຸພຸດທະ ເພິ່ນເລີຍມີຈິດໃຈຢາກອອກບວດ ທູນແມ່ອອກບວດ. ບັດນີ້ອອກບວດ ພໍອອກບວດແລ້ວໄດ້ຊື່ວ່າພະໂກນດະທານະ ຫຼວງພີ່ລາມົກວ່າຊັ້ນ. ບັດນີ້ຍາມເພິ່ນຍ່າງບິນທະບາດນີ້ ຊິແປກ ຊິມີແມ່ຍິງຍ່າງນຳກົ້ນເພິ່ນ ແຕ່ເພິ່ນບໍ່ຮູ້ເດ້. ໂຍມພໍ່ໂຍມແມ່ນີ້ຊິເຫັນ ອຸບາສົກອຸບາສິກາຊິເຫັນ ກັບພະຫຼາຍໆຮູບຊິເຫັນ ແຕ່ເພິ່ນບໍ່ເຫັນ. ຄືຈັ່ງເພິ່ນວ່າ ອັນຄວາມຕາຍແຂວນຄໍທຸກບາດຍ່າງ ອັນນີ້ແມ່ຍິງຍ່າງຕາມທຸກບາດກ້າວ. ຍາມເພິ່ນຍ່າງໄປໃສ ຍາມເພິ່ນຍ່າງບິນທະບາດ ໂຍມນີ້ຊິແບ່ງໄວ້ສອງສ່ວນວ່າ ຫຼວງພໍ່ເຈົ້າອາວາດວັດສີຊົມຊື່ນ ຂໍຈະເລີນພອນອຸບາສົກອຸບາສິກາ ຄາລະວາດຍາດໂຍມທຸກທ່ານ. ກ່ອນອື່ນ ລູກເນນກະຂໍແນະນຳຕົວສາກ່ອນ. ລູກເນນບ້ານເດີມບ້ານເກີດກະຢູ່ບາງພະເຈົ້າ ອຳເພີແວງນ້ອຍ ຈັງຫວັດຂອນແກ່ນນີ້ແຫຼະ ຕຳບົນໜອງກອງ ອຳເພີແວງນ້ອຍ ຈັງຫວັດຂອນແກ່ນ. ຊຶ່ງເປັນລູກໃນບ້ານ ບ້ານໃນສວນຂອງເຮົາ. ໂຊກດີພະມາໂປດ, ຈົ່ງເລີກໂກດໂລບຫງຸດຫງິດລິດສະຍາ, ເລີກມັກງ່າຍມານຍາ, ເລີກນິນທາ, ເລີກພູດຈາລວນລາມໄມ່ຊວນຟັງ. ຂໍນອບນ້ອມແດ່ອົງພະສຳມາສຳພຸດທະເຈົ້າຜູ້ຊົງຄຸນອັນປະເສີດ, ຂໍນອບນ້ອມແດ່ອົງພະທຳຄຳສັ່ງສອນຂອງອົງພະສາສະດາ, ຂໍນອບນ້ອມແດ່ອົງພະປັດເຈກະພຸດທະເຈົ້າ, ຂໍນອບນ້ອມແດ່ອົງພະອະລິຍະສົງຜູ້ເປັນໜໍ່ເນື້ອພຸດທະຊະຍາງກູນ, ຂໍຖວາຍຄວາມເຄົາລົບຫຼວງພໍ່ພະອະທິການສະຫວັດ ຖານະວຸດໂທ ຫຼວງພໍ່ເຈົ້າອາວາດ ພ້ອມດ້ວຍຄະນະພະພິກຂຸສົງທີ່ເຄົາລົບຢ່າງສູງ. ສະຫວັດດີສາມະເນນເຫຼົ່າປະຮຽນທຳສັນຈອນທຸກຮູບທີ່ໜ້າຮັກຄັບ. ຂໍຄວາມສຸກຄວາມຈະເລີນໃນທຳຈົ່ງມີແກ່ເຮົາຍາດໂຍມຜູ້ເປັນທີ່ຮັກທັງຫຼາຍ. ກະຜົມ ອາດຕະມາພາບ ສາມະເນນກິດຕິນຸນ ເຫຼົາສິງ ນາມສົມມຸດເນນເປີ້ນເນາະ ມາຕັ້ງແຕ່ພຸ້ນ ສີສະເກດ ໄກກະດໍກະເດຍເອົາ ອາຍຸ 16 ປີ. ມື້ນີ້ລູກເນນໄດ້ມີໂອກາດມາບັນຍາຍທຳເລື່ອງທິປະໄຕ ຕໍ່ຈາກທ່ານສາມະເນນອະທິວັດມະຫາຕວງເຮົາ. ໃນທາງພະພຸດທະສາສະໜານີ້ຊິຂໍເວົ້າຫຍໍ້ໆ ເພາະວ່າເວລາທີ່ເຫຼືອນີ້ຊິໃຫ້ສາມະເນນໂຄວິດເພິ່ນເວົ້າ ແລ້ວກະຊິໃຫ້ເທດແຫຼໃຫ້ຟັງເປັນກ່ອນລາ ເພາະວ່າເພິ່ນເທດມ່ວນ ເປັນນັກເທດ. ໃນທາງພຸດທະສາສະໜານີ້ເພິ່ນແຍກໄວ້ສາມຢ່າງ. ໂຍມພໍ່ໂຍມແມ່ຮູ້ບໍ່? ຮູ້ບໍ່ນີ້? ທິປະໄຕຂອງພຸດທະເຈົ້າມີຈັກຢ່າງ? ບໍ່ຮູ້ຊິເວົ້າໃຫ້ຟັງ. ເພິ່ນແຍກໄວ້ສາມຢ່າງ. ໜຶ່ງ ອັດຕາທິປະໄຕ. ອັດຕາຄືຕົນ, ເອົາຕົນເປັນໃຫຍ່, ເອົາຕົນເປັນຍອດເປັນຢ້ຽມ. ຄັນຄືຊຸມື້ກໍຄືປົກຄອງດ້ວຍລະບອບຄອມມູນິດ, ເອົາຝູງໜຶ່ງ ຝູງຄົນໜຶ່ງເປັນໃຫຍ່ ເປັນສິ່ງທີ່ຕັດສິນໃຈ. ໃນຫົວຂໍ້ທີສອງ ໂລກາທິປະໄຕ ກໍຄືຊຸມື້ປະເທດເຮົາກໍຍັງໃຊ້ໂລກາທິປະໄຕຢູ່. ໂລກາກໍຄືເອົາຄົນສ່ວນມາກເປັນໃຫຍ່ ເປັນທີ່ຕັດສິນໃຈ. ນີ້ກະບໍ່ຄ່ອຍດີປານໃດ. ສ່ວນສິ່ງທີ່ດີທີ່ສຸດກໍຄືທຳມາທິປະໄຕ. ພະພຸດທະເຈົ້າຍົກຍ້ອງທີ່ສຸດກໍຄືທຳມາທິປະໄຕ. ເພາະວ່າທຳມາທິປະໄຕ, ທຳມະຄືສິ່ງທີ່ເປັນຈິງ, ສິ່ງທີ່ທ່ຽງແທ້. ເພາະວ່າມັນບໍ່ໄດ້ເຮັດໃຫ້ຈິດໃຈເຮົາຊົ່ວ. ທຳມາທິປະໄຕ ແມ່ນວ່າຊິເອົາໂລກາທິປະໄຕມາປຽບທຽບກໍປຽບທຽບບໍ່ໄດ້, ເອົາອັດຕາທິປະໄຕມາປຽບທຽບກໍປຽບທຽບບໍ່ໄດ້. ແມ່ນວ່າຊິຄົນຫຼາຍປານໃດກໍຢ່າ ກໍສູ້ທຳມາທິປະໄຕບໍ່ໄດ້. ແມ່ນວ່າພວກເຮົາຊິຕັດສິນໃຈເຫັນໄດ້ຊັດເຈນວ່າ ປະຊາທິປະໄຕກໍມີຢູ່ທີ່ພວກເຮົາທ່ານທັງຫຼາຍ ພໍ່ອອກແມ່ອອກ ມີອຳນາດຕັດສິນໃຈໃນສິ່ງນັ້ນໆ. ຖ້າຖາມວ່າມີຄົນສະໝັກນາຍົກນີ້ ນາຍ ກ ສົມມຸດເອົາເງິນມາໃຫ້ພໍ່ອອກແມ່ອອກ 1000 ຊິເອົາບໍ່? ເຮົາກໍຕ້ອງເອົາ ເພາະວ່າມັນເປັນເງິນ ເປັນສິ່ງດຽວທີ່ມະນຸດບໍ່ປະຕິເສດ. ແຕ່ວ່າຄັນເຮົາຮູ້ວ່າເຂົາບໍ່ເປັນຄົນດີ ເຮົາຊິເລືອກເຂົາບໍ່ບາດນີ້? ບໍ່ເດ້ ບໍ່ໃຫ້ເລືອກ ຫ້າມເລືອກ ເພາະວ່າເຂົາເປັນຄົນຊົ່ວ. ແຕ່ວ່າເງິນກໍເອົາຂອງເຂົາຢູ່ ເງິນເອົາໄປໃຊ້ ບໍ່ເປັນຫຍັງ. ທີ່ເຮົາເຄົາລົບໃສ່ນິມົນ. Namatthu ratanatayassa ນ້ອມ ຂໍນອບນ້ອມແດ່ພະຜູ້ມີພະພາກເຈົ້າ ຊຶ່ງເປັນພະສາສະດາຂອງເຮົາ, ຂໍນອບນ້ອມແດ່ພະທຳຄຳສັ່ງສອນ ແລະ ເຫຼົ່າພະອະລິຍະສົງ ແລະ ພະສົງທັງຫຼາຍ, ພິກສຸສາມະເນນທັງຫຼາຍ, ຂໍຖວາຍຄວາມເຄົາລົບແດ່ຫຼວງພໍ່ເຈົ້າອາວາດວັດສີຊົມຊື່ນ ແລະ ທຸກຄົນທີ່ມາຟັງເທດໃນມື້ນີ້. ອາດຈະຂໍແນະນຳຕົວຈັກເລັກນ້ອຍ. ມື້ນີ້ຊິສະຫຼຸບ ສະຫຼຸບແລ້ວຊິແຫຼສູ່ຟັງ, ສະຫຼຸບໃນການເທດທີ່ເພິ່ນເທດມາເບິດ. ຈັກວ່າສາມະເນນຊິເອົາອີ່ຫຍັງມາເທດ, ເພິ່ນເທດຈົນແຫຼກເບິດແລ້ວພຸ້ນນະ. ເອົາງ່າຍໆກໍໄດ້. ອັນໃດຊິແນະນຳຕົວກ່ອນ. ຕົນຂອງລູກເນນນີ້ມາແຕ່ໄກຢູ່, ມາແຕ່ພຸ້ນ, ເໜືອກວ່າໝູ່ໃນພາກອີສານ ເປັນຈັງຫວັດໃໝ່ ຈັງຫວັດບຶງການ ຈັງຫວັດບຶງການ ມາຕັ້ງແຕ່ບ້ານສາມໜອງ ຕຳບົນບົວຕູມ ອຳເພີໂຊກວິໄສ ຈັງຫວັດບຶງການ. ມາແຕ່ທາງນັ້ນ ໃນການ